ܝܘܠܦܢܝܬܐ ܕܡܠܘܐܐ ܓܠܝܢܐ ܣܕܪܐ ܬܫܥܝܐ، ܡܠܘܐܐ ܝܘܠܦܢܐ ܠܟܠ، ܕܪܫܐ ܪܒܝܥܝܐ. ܐܕܝܘܡ ܒܬ ܐܬܚ ܫܩܠܚ ܢܝ ܫܛܪܐ ܩܘܕܡܝܐ ܡܢܕܠ. ܬܡܠ ܫܩܠ ܗܘܐ ܠܢ ܕܐܟܝ ܒܪܐ ܫܛܪܐ ܩܘܕܡܝܐ، ܡܢ ܚܕ ܟܘܪܬܐ ܬܪܨܝ ܠܝ ܐܪܒܥܐ ܟܘܪ̈ܬܐ، ܘܟܠ ܚܕ ܡܢ ܕܐܢܝ ܟܘܪ̈ܬܐ ܚܒܫ ܥܠ ܦܠܓܐ ܕܡܢܝܢܐ ܕܟܪܘܡܘܣܘܡ̈ܐ ܕܟܘܪܬܐ ܫܪܫܝܬܐ. ܦܐܚܢܝ ܐܡܝܪܢ ܒܬܪ ܥܕܢܐ ܟܪܝܬܐ ܡܢ ܕܪܫܝܬܐ ܕܡܢܕܠ، ܐܬܐ ܠܗ ܚܕ ܝܠܘܦܐ ܕܕܪܫܝܬܐ ܥܠܝܐ، ܘܠܬܪ ܣܬܢ، ܥܒܕ ܠܗ ܕܪܫܝܬܐ ܒܘܬ ܚܝܘܪܐ ܕܝܗܘܐ ܓܘ ܩܡܨܐ، ܘܐܦ ܗܘ ܡܛܐ ܠܗ ܠܢܦܣ ܕܦܠܛܐ ܕܗܘܐ ܡܛܝܐ ܐܠܗ ܝܕܘܥܐ ܡܢܕܠ، إنه ܒܚܡܘܬܐ ܕܫܘܡܗܐ ܦܪܝܣܐ ܠܫܘܡܗܐ ܙܘܝܐ ܝܗܘܐ ܚܕ ܠܬܠܬܐ ܓܘ ܝܘܒܠܐ ܬܪܝܢܐ. ܦܐ ܡܛܐ ܠܗ ܠܦܠܛܐ إنه ܦܣܘܥܝܬܐ ܕܫܛܪܐ ܩܘܕܡܝܐ ܦܫܩܝ ܠܦܠܛܐ ܕܡܢܕܠ. ܐܢܐ ܦܣܘܥܝܬܐ ܕܫܛܪܐ ܩܘܕܡܝܐ ܝܗܘܐ ܡܦܫܩܝ ܠܦܠܛܐ ܕܡܢܕܠ. ܐܚܢܝ ܠܐ ܐܡܪܢ ܡܢܕܠ ܥܒܕ ܗܘܐ ܠܗ ܙܘܘܓܐ ܒܝܢ ܬܪܝ ܐܒܗ̈ܐ ܘܚܙܐ ܠܗ ܡܘܕܝ ܝܠܗ ܦܠܛܐ ܓܘ ܝܘܒܠܐ ܩܕܡܝܐ ܘܝܘܒܠܐ ܬܪܝܢܐ. ܦܐ ܐܢܐ ܦܣܘܥܝܬܐ ܕܫܛܪܐ ܩܘܕܡܝܐ ܝܗܘܐ ܦܘܫܩܐ ܠܦܠܛܐ ܕܩܡ ܡܛܐ ܠܗ ܡܢܕܠ. ܐܝܟ ܕܡܚܙܐ ܠܢ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ، ܐܚܢܝ ܐܡܝܪܢ ܓܘ ܫܛܪܐ ܩܘܕܡܝܐ ܦܣܘܥܬܐ ܩܕܡܝܬܐ ܟܐ ܦܝܫܝ ܡܣܝܚܐ ܟܪܘܡܘܣܘܡ̈ܐ، ܘܟܪܘܡܘܣܘܡ̈ܐ ܕܡܝܐ ܣܕܪܢܝ ܓܘ ܦܠܓܐ ܕܚܛܐ ܕܫܒܝܘܬ. ܦܡܘܕܝ ܒܐܡܪܐ ܟܪܘܡܘܣܘܡ̈ܐ ܕܡܝܐ؟ ܝܥܢܝ ܐܚܢܝ ܠܐ ܐܡܪܢ ܦܣܘܥܬܐ ܩܕܡܝܬܐ ܟܪܘܡܘܣܘܡ ܟܐ ܡܬܢܣܚ، ܚܕ ܟܪܘܡܘܣܘܡ ܦܐܫ ܬܪܝ. ܦܐ ܚܙܚ ܡܘܕܝ ܒܪܐ ܕܐܢܝ ܟܪܘܡܘܣܘܡ̈ܐ ܕܡܝܐ ܒܥܕܢܐ ܕܫܛܪܐ ܩܘܕܡܝܐ ܘܒܘܥܠܐ. ܐܝܟ ܕܥܒܝܕ ܠܗ ܝܢܝ ܙܘܘܓܐ ܒܝܢ ܝܥܝܬܐ ܨܦܝܐ ܕܝܘܒܠܐ. ܦܡܘܕܝ ܒܐܡܪܐ ܨܦܝܐ ܕܝܘܒܠܐ؟ ܝܥܢܝ ܐܝܟ ܕܐܝܬܠܢ R، r small، r small، R capital، R capital. ܐܡܪܢ ܝܥܝܬܐ ܨܦܝܐ ܕܝܘܒܠܐ ܗܘܝ ܗܕܟܐ، ܒܣ ܐܢ ܗܘܐ ܗܘܐ ܐܟܐ مثلا R capital، r small، ܐܟܐ ܒܐܡܪܚ ܗܘܐ ܝܠܗ ܗܓܝܢܐ. ܐܟܐ ܐܝܬܠܢ ܪܘܟܒܐ ܕܟܪܝܐ، ܐܟܐ ܐܝܬܠܢ ܪܘܟܒܐ ܢܩܒܝܐ. ܐܘ ܪܘܟܒܐ ܕܟܪܝܐ ܓܘ ܓܪܘܡܐ ܕܟܘܪܬܐ ܝܥܝܬܢܝܐ، ܟܪܘܡܘܣܘܡܐ، ܐܢܝ ܟܪܘܡܘܣܘܡܬ̈ܐ ܕܝܗܘܐ ܚܒܠܐ ܠܐܣܟܝܡܐ ܕܒܪܙܪܥܐ، ܘܛܥܢܝ ܡܘܕܥܢܘܬܐ ܬܦܪܝ ܒܪܙܪܥܐ ܩܡܝܛܐ. ܝܥܢܝ ܐܢܐ ܪܘܟܒܐ ܕܟܪܝܐ ܐܝܬܠܗ ܚܒܠܐ ܠܒܪܙܪܥܐ ܩܡܝܛܐ، ܘܐܢܐ ܪܘܟܒܐ ܢܩܒܝܐ ܐܝܬܠܗ ܚܒܠܐ ܠܒܪܙܪܥܐ ܫܥܝܥܐ. ܝܥܢܝ ܐܢܐ ܟܪܘܡܘܣܘܡܐ ܕܓܘܝܗܝ، ܐܢܐ ܟܪܘܡܘܣܘܡܐ ܕܡܝܐ، ܡܘܕܝ ܐܝܬܠܗ ܡܘܕܥܢܘܬܐ ܬܦܪܝ ܒܪܙܪܥܐ ܫܥܝܥܐ. ܐܢܐ ܐܝܬܠܗ ܡܘܕܥܢܘܬܐ ܠܚܒܠܐ ܠܒܪܙܪܥܐ ܩܡܝܛܐ. ܚܙܚ ܡܘܕܝ ܒܪܐ ܡܬܚܐ ܕܫܛܪܐ ܩܘܕܡܝܐ. ܐܚܢܝ ܩܡ ܫܩܠܚ ܗܘܐ ܠܗ ܬܡܠ، ܐܡܪܢ ܡܬܚܐ ܕܫܛܪܐ ܩܘܕܡܝܐ ܚܕ ܟܘܪܬܐ ܟܐ ܦܝܫܐ ܠܝ ܐܪܒܥܐ ܟܘܪܬܐ، ܘܟܠ ܟܘܪܬܐ ܐܝܬ ܓܘ ܕܝܗ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ ܕܟܘܪܬܐ ܫܪܫܝܬܐ. ܡܘܕܝ ܒܪܐ ܠܗ ܒܐܢܝ ܟܘܪܬܐ ܕܟܪܝܐ ܡܬܚܐ ܕܫܛܪܐ ܩܘܕܡܝܐ؟ ܬܪܨ ܠܗ ܠܝ ܐܪܒܥܐ ܟܘܪܬܐ، ܘܟܠ ܟܘܪܬܐ ܐܝܬܠܗ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ ܕܟܘܪܬܐ ܫܪܫܝܬܐ. ܘܬܚܙܝ ܐܟܐ ܬܪܝ ܟܪܘܡܘܣܘܡܐ، ܐܟܐ ܬܪܨ ܠܗ ܐܪܒܥܐ ܟܘܪܬܐ، ܒܣ ܟܠ ܚܕ ܡܢܝܗܝ ܐܝܬ ܓܘܗ ܚܕ ܟܪܘܡܘܣܘܡ، ܝܥܢܝ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ ܕܟܘܪܬܐ ܫܪܫܝܬܐ. ܘܟܠ ܟܘܪܬܐ ܡܢ ܟܠ ܚܕ ܡܢ ܕܐܢܝ ܟܘܪܬܐ ܕܟܪܝܐ ܐܝܬ ܓܘ ܕܝܗ ܚܒܠܐ ܠܒܪܙܪܥܐ ܩܡܝܛܐ. ܐܟܐ ܓܘ ܢܩܒܐ ܚܕ ܟܘܪܬܐ ܐܦ ܦܝܫ ܠܗ ܐܪܒܥܐ ܟܘܪܬܐ، ܟܠ ܚܕ ܡܢ ܕܐܢܝ ܟܘܪܬܐ ܐܝܬ ܓܘ ܕܝܗ ܚܒܠܐ ܦܪܝܣܐ ܠܒܪܙܪܥܐ ܫܥܝܥܐ. ܐܟܐ ܚܒܠܐ ܙܘܝܐ ܠܒܪܙܪܥܐ ܩܡܝܛܐ، ܐܟܐ ܚܒܠܐ ܦܪܝܣܐ ܠܒܪܙܪܥܐ ܫܥܝܥܐ. ܛܐ ܡܘܕܝ ܒܐܡܪܐ ܐܟܐ ܙܘܝܐ، ܐܟܐ ܦܪܝܣܐ؟ ܠܐܢ ܐܟܐ ܐܝܬܠܢ r small. ܘܐܚܢܝ ܩܕܡ ܕܐܢ ܐܡܝܪܐ ܘܫܩܝܠܐ ܠܗ إنه ܚܒܠܐ ܕܗܘܐ ܙܘܝܐ ܦܐܫ ܪܡܝܙܐ ܒܐܬܘܬܐ ܠܬܝܢܝܐ ܙܥܘܪܐ، ܘܚܒܠܐ ܕܗܘܐ ܦܪܝܣܐ ܦܐܫ ܪܡܝܙܐ ܒܐܬܘܬܐ ܠܬܝܢܝܐ ܓܘܪܐ. ܝܥܢܝ ܐܘܐ ܝܠܗ ܙܘܝܐ، ܐܘܐ ܝܠܗ ܦܪܝܣܐ. ܚܙܚ ܐܢ ܥܒܕܚ ܢܝ ܒܘܥܠܐ ܒܝܢ ܟܘܪܬܐ ܕܟܪܝܬܐ ܘܟܘܪܬܐ ܕܢܩܒܐ. ܐܟܐ ܐܝܬܠܢ ܚܒܠܐ ܠܒܪܙܪܥܐ ܩܡܝܛܐ r small، ܚܒܠܐ ܠܒܪܙܪܥܐ ܫܥܝܥܐ R capital. ܡܘܕܝ ܒܪܐ ܠܐܟܐ؟ ܐܝܐ ܟܘܪܬܐ ܕܒܥܬܐ ܦܝܫܐ ܡܟܘܗܢܬܐ ܒܝܬ ܟܘܪܬܐ ܕܕܟܪܐ. ܙܢܐ ܓܝܢܝܐ ܕܦܠܛ ܡܢ ܕܐܘܐ ܒܘܥܠܐ ܟܠܗ ܝܠܗ R capital، r small. ܝܥܢܝ ܙܢܐ ܚܙܘܝܐ ܕܝܗ ܡܘܕܝ ܒܗܘܐ؟ ܩܡܝܛܐ ܠܘ ܫܥܝܥܐ، ܦܠܛ ܫܥܝܥܐ. ܛܐ ܡܘܕܝ؟ ܠܐܢ ܚܒܠܐ ܦܪܝܣܐ ܝܠܗ ܠܒܪܙܪܥܐ ܫܥܝܥܐ، R capital. دائما ܐܡܝܪܐ ܝܢ ܚܒܠܐ ܦܪܝܣܐ ܦܐܫ ܪܡܝܙܐ ܒܟܬܒ̈ܬܐ ܠܬܝܢܝ̈ܐ ܓܘܪܐ. ܡܕܡ ܟܠܗ ܙܢܐ ܓܝܢܝܐ ܦܠܛ ܠܗ R capital R small، ܝܥܢܝ ܙܢܐ ܚܙܘܝܐ ܕܐܘܐ ܗܘܐ ܒܪܙܪܥܐ ܫܥܝܥܐ. ܘܐܘܐ ܗܪ ܢܦܣ ܕܦܠܛܐ ܕܩܡ ܡܛܐ ܗܘܐ ܐܠܝܗܝ ܡܢܕܠ ܓܘ ܕܪܫܝܬܐ ܕܝܗ. ܐܙܚܢܝ ܟܪܘܡܘܣܘܡܐ ܓܢܣܝܐ. ܐܚܢܝ ܐܡܝܪܢܝ ܡܘܕܝ ܟܪܘܡܘܣܘܡܐ ܐܝܟܐ ܢܦܠܝ؟ ܢܦܠܝ ܓܘ ܓܪܘܡܐ. ܘܡܘܕܝ ܐܝܬ ܒܪܫ ܕܐܢܝ ܟܪܘܡܘܣܘܡܐ؟ ܐܝܬ ܓܝܢܐ. ܐܢ ܡܘܕܥܢܘܬ̈ܐ ܐܬܝܠܗܝ، ܐܢ ܡܘܕܥܢܘܬ̈ܐ، ܡܢ ܟܪܘܡܘܣܘܡܐ ܕܓܘܗ ܡܘܕܥܢܘܬ̈ܐ، ܐܢ ܡܘܕܥܢܘܬ̈ܐ ܐܢܝ ܡܚܕܕܝ ܪܒܐ ܡܢ ܪܘܫܡܐ ܕܝܢ. ܡܘܕܝ ܐܝܬ؟ ܐܚܢܝ ܐܡܝܪܢ ܟܪܘܡܘܣܘܡܐ ܐܝܬ ܥܠܝܗܝ ܓܝܢܐ. ܐܦ ܟܪܘܡܘܣܘܡܐ ܓܢܣܝܐ ܐܝܬ ܥܠܝܗܝ ܓܝܢܐ، ܘܐܢܝ ܓܝܢܐ ܐܢܝ ܬܚܒܝ ܓܢܣܐ. ܟܪܘܡܘܣܘܡܐ ܓܢܣܝܐ ܐܝܬ ܒܪܫܝܗܝ ܓܝܢܐ. ܐܢܝ ܓܝܢܐ ܡܘܕܝ ܥܒܕܝ؟ ܐܢܝ ܬܚܒܝ ܓܢܣܐ، ܝܥܢܝ ܐܢܝ ܫܒܩܝ ܓܢܣܐ ܕܛܦܠ ܦܠܛ ܕܟܪܐ ܐܘ ܢܩܒܐ. ܓܘ ܒܪܢܫܐ ܐܝܬܠܢܝ، ܓܘ ܒܪܢܫܐ ܗܘܝ ܓܘ ܢܩܒܐ ܬܪܝܢ ܟܪܘܡܘܣܘܡܐ X. ܐܚܢܝ ܐܝܬܠܢ ܓܘ ܒܪܢܫܐ ܓܪܓ ܗܘܐ ܙܘܘܓܐ ܒܝܢ ܕܟܪܐ ܘܢܩܒܐ. ܝܥܢܝ ܟܘܪܬܐ ܓܢܣܝܬܐ ܕܕܟܪܐ ܘܟܘܪܬܐ ܓܢܣܝܬܐ ܕܢܩܒܐ. ܦܓܘ ܢܩܒܐ ܐܝܬܠܗ ܬܪܝ ܟܪܘܡܘܣܘܡܐ X، ܘܓܘ ܕܟܪܐ ܐܝܬܠܗ ܟܪܘܡܘܣܘܡ X ܘܟܪܘܡܘܣܘܡ Y. ܐܟܐ ܬܪܘܝܗܝ ܝܠܗ X، ܐܟܐ ܚܕ ܟܪܘܡܘܣܘܡ X ܘܚܕ ܟܪܘܡܘܣܘܡ Y ܓܘ ܕܟܪܐ. ܥܕܢܐ ܒܪܐ ܫܛܪܐ ܓܘ ܕܡܝܐ، ܡܘܕܝ ܒܪܐ؟ ܐܚܢܝ ܐܡܝܪܢܝ ܐܝܬܠܢ ܠܐܟܐ ܬܪܝ ܟܪܘܡܘܣܘܡܬ̈ܐ ܓܘ ܕܟܪܐ، ܓܘ ܟܘܪܬܐ ܓܢܣܝܬܐ ܕܕܟܪܐ، ܘܬܪܝ ܟܪܘܡܘܣܘܡܬ̈ܐ ܓܘ ܟܘܪܬܐ ܓܢܣܝܬܐ ܕܢܩܒܐ. ܓܘ ܕܟܪܐ ܝܠܗ ܚܕ X ܘܚܕ Y، ܓܘ ܢܩܒܐ ܝܠܗ ܬܪܘܝܗܝ X. ܥܕܢܐ ܒܪܐ ܫܛܪܐ ܓܘ ܕܡܝܐ ܡܘܕܝ ܒܪܐ؟ ܡܫܢܐ ܟܪܘܡܘܣܘܡ ܡܢ ܟܠ ܙܘܓܐ ܡܢ ܟܪܘܡܘܣܘܡ ܕܟܘܪܬܐ ܓܢܣܝܬܐ. ܝܥܢܝ ܥܕܢܐ ܒܪܐ ܫܛܪܐ ܓܘ ܕܡܝܐ، ܐܝܐ ܟܘܪܬܐ ܓܢܣܝܬܐ ܡܫܢܝܐ ܚܕ ܟܪܘܡܘܣܘܡ، ܐܝܓܗ ܚܙܚ ܝܢ X ܝܢ Y، ܓܘ ܕܟܪܐ ܘܓܘ ܢܩܒܐ. ܓܘ ܢܩܒܐ ܐܡܝܪܢܝ ܬܪܘܝܗܝ ܝܠܗ X. ܦܓܘ ܢܩܒܐ ܡܘܕܝ ܒܪܐ؟ ܥܕܢܐ ܒܪܐ ܫܛܪܐ ܓܘ ܕܡܝܐ، ܡܫܢܐ ܠܟܠ ܒܥܘܢܐ ܚܕ ܟܪܘܡܘܣܘܡ X. ܘܓܘ ܕܟܪܐ، ܓܘ ܢܩܒܐ ܡܫܢܐ ܚܕ ܡܢ ܕܐܢܝ ܟܪܘܡܘܣܘܡܬ̈ܐ X. ܓܘ ܕܟܪܐ ܡܫܢܐ ܝܢ ܟܪܘܡܘܣܘܡ X ܝܢ ܟܪܘܡܘܣܘܡ Y. ܥܕܢܐ ܕܒܪܐ ܫܛܪܐ ܓܘ ܕܡܝܐ ܓܘ ܚܝܘܐ ܪܕܝܝܐ، ܐܢ ܟܪܘܡܘܣܘܡ X ܐܘ ܟܪܘܡܘܣܘܡ Y، ܒܥܬܐ ܦܝܫܐ ܡܟܘܗܢܬܐ ܒܚܝܘܐ ܪܕܝܝܐ. ܐܢ ܒܥܬܐ ܦܝܫܠܗ ܡܟܘܗܢܬܐ ܒܟܪܘܡܘܣܘܡ X، ܝܥܢܝ ܡܦܪܐ ܢܩܒܐ. ܘܐܢ ܦܝܫܠܗ ܒܥܬܐ ܡܟܘܗܢܬܐ ܒܚܝܘܐ ܪܕܝܝܐ ܕܚܫ ܥܠ ܟܪܘܡܘܣܘܡ Y، ܝܥܢܝ ܦܠܛ ܕܟܪܐ. ܐܚܢܝ ܐܡܝܪܢ ܒܥܕܢܐ ܫܛܪܐ ܓܘ ܕܡܝܐ، ܡܫܢܐ ܚܕ ܡܢ ܕܐܢܝ ܟܪܘܡܘܣܘܡܐ ܠܟܘܪܬܐ ܕܓܘܫܡܐ. ܕܟܪܐ ܝܐ ܐܡܐ ܡܫܢܝܐ X Y، ܢܩܒܐ ܡܫܢܝܐ ܚܕ ܡܢ ܕܐܢܝ X. ܐܢ ܐܝܐ ܒܥܬܐ ܕܢܩܒܐ ܦܝܫܠܗ ܡܟܘܗܢܬܐ ܒܟܪܘܡܘܣܘܡ ܕܚܝܘܐ ܪܕܝܝܐ X، ܦܠܛܐ ܢܩܒܐ. ܘܐܢ ܦܝܫܠܗ ܡܟܘܗܢܬܐ ܒܟܪܘܡܘܣܘܡ Y، ܦܠܛ ܕܟܪܐ. ܐܢ ܦܝܫܠܗ ܡܟܘܗܢܬܐ ܐܝܐ X X، ܦܠܛܐ ܢܩܒܐ. ܐܢ ܦܝܫܠܗ ܡܟܘܗܢܬܐ X Y، ܦܠܛ ܕܟܪܐ. ܝܥܢܝ ܐܝܢܝ ܝܠܗ ܡܫܬܐܠܢܐ ܥܠ ܓܢܣܐ ܕܝܠܝܕܐ؟ ܝܠܗ ܕܟܪܐ. ܕܚܙܝܐ ܓܘ ܕܐܘܐ ܪܣܡ، ܐܢ ܬܪܝ ܟܪܘܡܘܣܘܡܬ̈ܐ ܢܩܒܐ، ܬܪܝ ܟܪܘܡܘܣܘܡܬ̈ܐ ܕܟܪܐ، ܐܟܐ ܡܪܒܥܐ ܕܒܢܝܬ، ܐܡܝܪܢ ܡܘܕܝ ܫܘܠ ܡܪܒܥܐ ܕܒܢܝܬ، ܡܦܠܛ ܠܝ، ܚܙܚ ܡܘܕܝ ܝܠܗ ܡܘܡܟܢܘܬܐ ܕܦܠܛܝ ܡܢ ܙܘܘܓܐ ܒܝܢ ܬܪܝ. ܐܢ ܢܩܒܐ ܐܡܝܪܢ ܫܩܠ ܠܗ X، ܐܬܝܐ ܢܩܒܐ. ܘܐܢ ܢܩܒܐ ܫܩܠ ܠܗ Y، ܐܬܐ ܕܟܪܐ. ܝܥܢܝ ܕܚܙܝܐ ܐܟܐ ܡܚܙܘܝܐ 50 ܓܘ 100 ܦܠܛ ܠܗ ܕܟܪܐ، 50 ܓܘ 100 ܦܠܛ ܠܗ ܢܩܒܐ. ܚܝܕܐ ܒܥܬܐ ܘܚܝܘܐ ܪܕܝܝܐ ܠܬܪܨܬܐ ܕܪܘܟܒܐ ܡܢ XX ܐܘ ܪܘܟܒܐ ܡܢ XY. ܕܐܬܚ ܒܘܠܒܠܐ ܐܣܝܪ̈ܐ ܒܓܢܣܐ. ܐܝܬܠܢ ܚܕܟܡܐ ܒܘܠܒܠܐ ܣܒܒ ܕܝܗܝ ܝܠܗ ܓܢܣܐ، ܝܥܢܝ ܚܕܟܡܐ ܡܪ̈ܥܐ ܝܠܗ ܡܢ ܓܢܣܐ. ܐܚܢܝ ܝܕܥܚ ܟܪܘܡܘܣܘܡܐ ܓܢܣܝܐ ܐܡܝܪܢ ܐܝܬܠܢ ܓܘ ܕܟܪܐ ܓܘ ܢܩܒܐ. ܢܩܒܐ ܐܝܬܠܗ ܬܪܝ X، ܘܕܟܪܐ ܐܝܬܠܗ ܚܕ X ܘܚܕ Y. ܐܦܢ ܕܐܝܬܠܗ ܕܟܪܐ XY، ܐܡܝܪܢ ܐܢ ܟܪܘܡܘܣܘܡܬ̈ܐ ܐܝܬ ܥܠܝܗܝ ܓܝܢ̈ܐ، ܒܣ ܐܢ ܓܝܢ̈ܐ ܐܢ ܕܝܠܗ ܪܫ ܟܪܘܡܘܣܘܡ X ܠܐ ܝܠܗ نفس ܓܝܢ̈ܐ ܕܐܝܬ ܥܠ ܟܪܘܡܘܣܘܡ Y. ܘܐܡܝܪܢ ܓܒ ܢܩܒܐ ܐܝܬ ܓܒܐ ܕܝܗ ܬܪܝ ܟܪܘܡܘܣܘܡ X. ܡܗܕܟ ܬܪܬܝ ܢܘܣܚ̈ܐ ܠܟܠ ܓܝܢܐ ܐܝܬ ܥܠ ܟܪܘܡܘܣܘܡ X، ܘܐܗܐ ܡܦܪܢ ܢܘܣܚܐ ܓܝܢܝܐ ܙܘܕܢܐ ܐܢ ܦܠܚ ܠܗ ܚܕ ܡܢ، ܐܢ ܚܪܒ ܠܗ ܚܕ ܡܢܗ ܦܠܚ ܗܘ ܐܚܪܢܐ. ܝܕܝܥܐ ܓܘ ܕܟܪܐ ܐܡܝܪܢ ܐܝܬܠܢ ܬܪܝ ܟܪܘܡܘܣܘܡ X ܘY. ܡܘܕܝ ܐܝܬ ܒܪܫ ܕܐܢܝ ܟܪܘܡܘܣܘܡ̈ܐ؟ ܐܝܬ ܓܝܢ̈ܐ. ܓܝܢܐ ܒܪܫ ܟܪܘܡܘܣܘܡ X ܘܓܝܢܐ ܒܪܫ ܟܪܘܡܘܣܘܡ Y. ܬܪܬܝ ܓܝܢ̈ܐ ܕܐܢܝ ܟܪܘܡܘܣܘܡܬ̈ܐ ܓܘ ܕܟܪܐ ܠܐ ܝܠܗ نفس الشي، ܒܣ ܓܘ ܢܩܒܐ ܠܐ. ܬܪܬܝ ܓܝܢ̈ܐ ܐܬܝܠܗ ܒܪܫ ܕܐܢܝ ܬܪܬܝ X ܝܠܗ ܗܢ نفس الشي. ܡܗܕܟ ܓܘ ܕܢܩܒܐ ܐܝܬ ܚܕ ܢܘܣܚܐ ܙܘܕܢܐ، مثلا ܐܢ ܚܪܒ ܠܗ ܚܕ ܟܪܘܡܘܣܘܡ X ܦܠܚ ܗܘ ܐܚܪܢܐ. ܐܠܐ ܓܘ ܕܕܟܪܐ ܠܐ. ܓܘ ܢܩܒܐ ܐܡܝܪܢ ܐܝܬ ܬܪܝ X، ܐܦܢ ܚܪܒ ܚܕ ܡܢܝܗܝ ܦܠܚ ܗܘ ܐܚܪܢܐ، ܒܣ ܓܘ ܕܟܪܐ ܠܐ. ܒܣ ܐܝܬ ܚܕ ܢܘܣܚܐ ܒܠܚܘܕ ܥܠ ܟܪܘܡܘܣܘܡ X. ܐܡܝܪܢ ܓܝܢ̈ܐ ܝܠܗ، ܐܡܝܪܢ ܐܝܬ ܚܕܟܡܐ ܒܘܠܒܠܐ ܐܣܝܪ̈ܐ ܒܓܢܣܐ. ܡܘܕܝ ܝܠܗ ܐܢ ܡܢܕܝܢ̈ܐ ܕܥܒܕܝ ܒܘܠܒܠܐ ܒܓܢܣܐ؟ ܓܝܢ̈ܐ ܝܠܗ ܡܫܬܐܠܢ̈ܐ ܥܠ ܒܘܠܒܠܐ ܡܬܚܡܐ. ܕܐܟܝ ܕܐܢܝ ܒܘܠܒܠܐ؟ ܣܡܝܕ ܓܘܢܐ. ܡܘܕܝ ܝܠܗ ܗܘ ܡܪܥܐ ܣܡܝܕ ܓܘܢܐ؟ ܐܝܢܝ ܝܠܗ ܣܒܒ ܕܗܘ ܡܪܥܐ ܣܡܝܕ ܓܘܢܐ؟ ܟܪܘܡܘܣܘܡ X. ܟܪܘܡܘܣܘܡ X. ܘܐܢܐ ܒܘܠܒܠܐ ܦܝܫܝ ܡܫܡܗܐ ܒܘܠܒܠܐ ܐܣܝܪ̈ܐ ܒܓܢܣܐ. ܐܡܝܪܢ ܒܐܬ ܫܩܠܚ ܠܗ ܕܐܟܝ ܕܐܢܝ ܒܘܠܒܠܐ ܡܪܥܐ ܣܡܝܘܬܐ، ܣܡܝܕ ܓܘܢܐ. ܡܘܕܝ ܝܠܗ ܡܪܥܐ ܣܡܝܘܬܐ ܕܓܘܢܐ؟ إنه ܠܦܪܨܘܦܐ ܠܐ ܡܨܝ ܦܪܫܝ ܒܝܢ ܬܪܝ ܓܘܢ̈ܐ، ܓܘܢܐ ܣܡܘܩܐ ܘܓܘܢܐ ܝܪܘܩܐ. ܓܘܢܐ ܣܡܘܩܐ ܘܓܘܢܐ ܝܪܘܩܐ. ܡܗܕܟ ܓܘ ܚܕܟܡܐ ܐܬܪ̈ܘܬܐ ܕܝܗ، مثلا ܐܝܓܗ ܕܚܙܚ ܬܪܝ ܦܟܠܬ̈ܐ، مثلا ܐܝܬܠܢ ܬܠܬܐ دوائر، ܟܠ دائرة ܝܠܗ ܚܕ لون. ܗܘ ܐܢܫܐ ܕܐܝܬ ܠܗ ܡܪܥܐ ܕܣܡܝܘܬܐ ܕܓܘܢܐ ܕܐܟܝ ܡܨܐ ܦܪܫ ܝܢܐ؟ مادام ܗܘ ܐܢܫܐ ܕܐܝܬ ܠܗ ܡܪܥܐ ܕܣܡܝܘܬܐ ܕܓܘܢܐ ܠܐ ܡܨܐ ܦܪܫ ܒܝܢ ܕܐܢܝ ܬܪܝ ألوان، ܣܡܘܩܐ ܘܝܪܘܩܐ. فبأي حالة ܕܐܟܝ ܒܝܕܥ ܐܝܢܝ لون ܝܠܗ ܒܠܗܝܐ ܓܘ ܕܐܢܐ إشارة ܬܪܝ ܦܟܠܬ̈ܐ؟ ܚܕܟܡܐ ܕܘܠܬ̈ܐ ܡܘܕܝ ܥܒܕ ܠܗܘܢ؟ ܩܡ ܠܗ ܟܠ لون ܩܡ ܥܒܕܝ ܠܗ خد شكل، ܥܠ ܡܘܕ ܡܨܐ ܗܘ ܦܪܨܘܦܐ ܐܬܝܠܗ ܛܦܝܐ ܒܡܪܥܐ ܕܣܡܝܘܬܐ ܕܓܘܢܐ ܕܡܨܐ ܦܪܫ ܚܙܚ ܕܝܗ ܐܝܢܝ ܪܢܓܐ ܝܠܗ ܠܗܝܐ ܕܡܨܐ مثلا ܕܐܙܠ، ܕܟܠܐ، ܝܢ ܕܣܦܪ ܚܕܟܡܐ. ܐܝܬܠܢ ܚܕ ܡܪܥܐ ܐܚܪܢܐ ܝܠܗ ܣܒܒ ܕܝܗ ܓܢܣܐ، ܝܠܗ ܒܘܠܒܠܐ ܐܣܝܪܐ ܒܓܢܣܐ، ܡܪܥܐ ܬܪܥܐ ܕܕܡܐ. ܬܪܥܐ ܕܕܡܐ ܡܘܕܝ ܝܠܗ؟ ܝܥܢܝ ܒܪܐ نزيف ܓܘ ܕܡܐ. ܡܘܕܝ ܝܠܗ ܡܪܥܐ ܬܪܥܐ ܕܕܡܐ؟ ܝܥܢܝ ܡܘܕܝ نزيف ܗܘ ܓܘ ܕܡܐ؟ إنه ܕܡܐ ܠܐ ܩܫܐ، بحيث مثلا ܐܢ ܚܕ ܕܘܟܬܐ ܦܪܡܬ ܚܨ ܪܒܐ ܡܢܙܦ ܕܡܐ. ܘܐܘܐ ܡܪܥܐ، ܝܥܢܝ ܡܘܕܝ ܒܢܙܦ ܕܡܐ ܠܚܕ ܡܬܚܐ ܪܒܐ ܝܪܝܟܐ. ܕܐܟܝ ܕܐܡܪܝ ܨܠܦܐ ܗܘ ܙܥܘܪܐ، ܝܥܢܝ ܚܕ جرح ܙܥܘܪܐ ܗܘܐ، ܝܢܙܦ ܪܒܐ ܕܡܐ. ܚܙܬ ܚܕܟܡܐ ܐܢܫ̈ܐ ܦܪܡܝ ܐܝܕܝܗܝ ܝܢ ܦܪܡܐ ܚܕ ܕܘܟܬܝܗܝ، ܚܕܟܡܐ ܐܢܫ̈ܐ ܠܐ ܨܠ ܕܡܐ ܪܒܐ، ܚܕܟܡܐ ܡܢܝܗܝ ܪܒܐ ܝܨܠ ܕܡܐ. فܐܘ ܡܪܥܐ ܬܪܥܐ ܕܕܡܐ احتمال ܗܘܐ ܡܡܛܠ موت، إنه ܠܐ ܩܫܐ ܕܡܐ ܓܠܕܐ ܓܠܕܐ، فܢܙܦ ܪܒܐ، ܡܢ ܢܙܦ ܪܒܐ احتمال ܡܛܠ موت. ܐܙܚ ܠܫܘܐܠܐ ܝܪܬܘܬܢܝܐ. ܐܝܬܠܢ ܒܘܠܒܠܐ ܝܪܬܘܬܢܝܐ ܐܝܟ ܡܪܥܐ ܬܪܥܐ ܕܕܡܐ ܘܫܪܟܐ ممكن ܥܩܒܬܐ ܡܢ ܐܝܠܢܐ ܕܒܝܬܘܬܐ. طبعا ܐܝܬܠܢ ܒܘܠܒܠܐ ܐܚܪܢܐ ܝܠܗ ܝܪܬܘܬܢܝܐ. ܐܝܬܠܢ ܚܕܟܡܐ اختلالات ܐܚܪܢܐ ܝܠܗ وراثية. ܕܐܟܝ ܡܘ، ܕܐܟܝ ܕܐܢܝ ܡܪܥܐ ܐܡܪܢ ܡܪܥܐ ܬܪܥܐ ܕܕܡܐ، ܐܦ ܡܪܥܐ ܕܫܟܪܐ، سكر، ܐܦ ܗܘ ܝܠܗ وراثي. ܐܝܬܠܢ ܪܒܐ ܐܢܫ̈ܐ ܠܐ ܝܕܥܝ ܚܙܚ ܒܢܘܢܝܗܝ ܘܠܐ ܫܩܝܠܐ، مثلا ܓܘ عائلة ܕܝܗܝ ܐܝܬܠܗ مثلا ܐܢܫ̈ܐ ܛܦܝܐ ܒܡܪܥܐ ܬܪܥܐ ܕܕܡܐ، ܝܥܢܝ ܝܗܒܐ ܠܗ دائما نزيف ܕܡܐ، ܝܥܢܝ ܝܗܒܐ ܠܗ سكر. ܒܣ ܪܒܐ ܐܢܫ̈ܐ ܠܐ ܝܕܥܝ ܚܙܚ ܒܢܘܢܝܗܝ ܝܠܗ ܫܩܝܠܐ ܠܗܘ ܡܪܥܐ، ܠܐ ܝܠܗ ܫܩܝܠܐ ܠܗܘ ܡܪܥܐ. ܣܒܒ ܝܕܥܝ إنه ܓܘ عائلة ܕܝܗܝ ܐܝܬ ܗܕܟܐ ܡܢܕܝ، ܘܐܢܐ ܡܪܥܐ ܝܠܗ ܝܪܬܘܬܢܝܐ، ܝܥܢܝ ܝܠܗ وراثة. فܡܘܕܝ ܥܒܕܝ؟ ܝܐܙܠܝ ܓܘ ܕܐܢܐ ܐܢܫ̈ܐ ܐܬܝܠܗ ܕܐܟܝ ܕܐܡܪܚ مستشارين ܕܐܢܐ ܫܘܠܢ̈ܐ. ܡܘܕܝ ܥܒܕܝ؟ ܡܦܠܚܝ ܐܣܟܝܡܐ ܕܡܚܛܛܐ ܐܝܟ ܣܓܠܐ ܕܒܝܬܘܬܐ. ܐܘܐ ܝܠܗ ܣܓܠܐ ܕܒܝܬܘܬܐ. ܡܘܕܝ ܣܓܠܐ ܕܒܝܬܘܬܐ؟ ܝܠܗ ܡܐܢܐ ܠܥܩܒܬܐ ܕܫܘܡܗܐ ܥܒܪ ܝܘܒܠܐ ܝܪܬܘܬܢܝܐ. ܒܐܘܪܚܐ ܕܐܘܐ ܣܓܠܐ ܕܒܝܬܘܬܐ، ܝܥܢܝ ܡܫܪܝ، مثلا ܝܘܒܠܐ ܐܚܪܢܐ ܕܝܠܗ ܩܕܡ ܡܢܗ، ܚܙ ܐܝܢܝ ܝܠܗ ܛܦܝܐ، مثلا ܒܒܐ ܠܘ ܝܡܐ، ܝܠܝܗܝ ܚܙ ܐܝܢܝ ܡܢܝܗܝ ܝܠܗ ܛܦܝܐ، ܐܝܢܝ مثلا ܐܝܓܗ ܕܚܕ ܡܢܝܗܝ ܐܙܠ ܫܩܠ مثلا ܓܒܪ، مثلا ܐܢ ܕܝܠܗ ܐܘܪܙܐ ܓܒܪ ܚܕ ܒܪܬܐ ܐܚܪܬܐ، ܚܙ ܐܦ ܝܠܗ ܫܩܝܠܬܐ ܝܠܗ ܡܪܥܐ ܠܘ ܠܐ، ܕܐܟܝ ܡܫܢܐ ܡܪܥܐ ܡܢ ܝܘܒܠܐ ܠܝܘܒܠܐ. ܡܨܥܬ ܪܫܡܬܐ ܕܣܟܠܐ ܕܒܝܬܘܬܐ، ܡܨܝ ܪܒܐ ܡܢ ܡܠܘܟ̈ܐ ܕܝܕܥܝ ܚܙܚ ܐܘܐ ܦܪܨܘܦܐ ܝܠܗ ܛܥܝܢܐ ܡܢ ܕܐܘܐ ܡܪܥܐ ܝܢ ܠܐ. ܐܝܬܠܢ ܐܘܐ ܪܘܫܡܐ ܕܝܠܗ ܓܘ ܕܐܘܐ ܐܣܟܝܡܐ، ܡܚܙܘܝܐ ܝܠܗ ܐܝܢܝ ܚܙܚ ܕܐܟܝ ܝܠܗ ܡܫܢܘܝܐ ܡܪܥܐ ܬܪܘܠܐ ܟܝܣܝܐ. ܐܘܐ ܐܣܟܝܡܐ ܕܡܪܒܥܐ ܣܘܟܠܐ ܕܝܗ ܝܠܗ ܕܟܪܐ، ܘܐܘܐ ܕܝܠܗ ܚܘܕܪܐ ܣܘܟܠܐ ܕܝܗ ܝܠܗ ܢܩܒܐ. ܐܢܐ ܚܛܘܛܐ ܕܝܠܗ ܒܝܢܬܝܗܝ، ܝܥܢܝ ܡܚܙܘܝܐ إنه ܕܐܟܝ ܝܠܗ خطوط عمود ܒܢܘܢ̈ܐ ܕܐܒܗ̈ܐ. ܘܐܢ ܗܘܝܐ مثلا دائرة، ܐܝܐ ܚܘܕܪܐ ܐܘ ܡܪܒܥܐ ܡܠܝܐ، ܣܘܟܠܐ ܕܝܗ ܐܝܬܠܗ ܦܪܨܘܦܐ ܫܘܡܗܐ ܡܬܚܒܐ، ܝܥܢܝ ܐܘ ܡܢ ܕܘܣܐ ܫܩܝܠܐ ܡܪܥܐ. ܐܢ ܗܘܐ ܦܠܓܘ ܡܪܒܥܐ ܘܦܠܓܘ ܡܠܝܐ، ܪܡܙܐ ܠܦܪܨܘܦܐ ܛܥܝܢܐ ܫܘܡܗܐ، ܝܥܢܝ ܐܝܬܠܗ ܡܢ ܕܐܘܐ ܡܪܥܐ. ܝܥܢܝ ܐܝܬ ܝܢܐ مثلا ܐܡܪܚ ܢܝ، ܐܝܬ احتمال ܗܘܐ ܛܦܝܐ، ܘܐܘ ܛܦܝܐ احتمال ܠܐ ܦܠܛܐ، ܦܠܛܐ ܒܝܘܒܠܐ ܕܝܠܗ ܒܬܪ ܡܢܗ. ܕܚܙܝܐ ܠܐܟܐ ܐܝܬܠܢ ܒܒܐ ܘܝܡܐ ܝܠܗ ܛܥܝܢܐ ܠܫܘܡܗܐ. ܡܘܬܐ ܠܗ ܚܡܫܐ ܝܠ̈ܐ، ܚܕܟܡܐ ܢܩܒ̈ܐ ܘܚܕܟܡܐ ܕܟܪ̈ܐ. ܐܘܐ ܩܕܡܝܐ ܘܐܬܠܬܐ ܠܐ ܝܠܗ ܫܩܝܠܐ ܫܘܡܗܐ. ܐܝܬܠܢ ܐܬܪܝ ܘܐܬܚܡܫܐ ܝܠܗ ܫܩܝܠܐ ܫܘܡܗܐ، ܐܬܐܪܒܥܐ ܝܠܗ ܛܦܝܐ ܡܢ ܕܐܘܐ ܡܪܥܐ ܬܪܘܠܐ ܟܝܣܝܐ. ܐܘܐ ܕܚܡܫܐ ܫܩܠ ܠܗ ܢܩܒܐ ܕܠܐ ܝܠܗ ܛܦܝܬܐ ܡܢ ܕܐܘܐ ܡܪܥܐ. ܡܘܬܐ ܠܗ ܐܦ ܐܢܝ ܬܠܬܐ ܝܠ̈ܐ. ܬܪܝ ܡܢܝܗܝ ܠܐ ܝܠܗ ܛܥܝܢܐ ܠܫܘܡܗܐ، ܚܕ ܡܢܝܗܝ ܝܠܗ ܛܥܝܢܐ ܠܫܘܡܗܐ. ܐܝܐ ܝܠܗ ܢܩܒܐ ܝܠܗ ܛܥܢܬܐ ܠܫܘܡܗܐ. ܐܦ ܐܝ ܫܩܠ ܠܗ ܚܕ ܦܪܨܘܦܐ ܝܠܗ ܛܥܝܢܐ ܡܢ نفس ܡܪܥܐ، ܝܠܗ ܛܥܝܢܐ ܡܢ نفس ܫܘܡܗܐ. ܡܘܬܐ ܠܗ ܬܠܬܐ ܝܠ̈ܐ، ܬܪܝ ܡܢܝܗܝ ܝܠܗ ܛܦܝܐ ܡܢ ܕܐܘܐ ܡܪܥܐ، ܚܕ ܡܢܝܗܝ ܠܐ ܝܠܗ ܛܦܝܐ. ܐܘܐ ܛܘܦܣܐ ܝܗܘܐ ܠܡܪܥܐ ܬܪܘܠܐ ܟܝܣܝܐ. ܡܘܕܝ ܠܡܪܥܐ ܬܪܘܠܐ ܟܝܣܝܐ؟ ܡܥܒܕ ܡܪܥܐ ܬܪܘܠܐ ܟܝܣܝܐ ܥܣܩܘܬܐ ܪܬܢܝܐ ܩܢܛܐ، ܝܥܢܝ ܗܘܐ ܠܗ مشكلة ܓܘܪܬܐ ܬܪܘܠܐ ܒܬ ܪܬܐ، ܝܥܢܝ ܗܘܐ ܠܗ مشكلة ܓܘ ܪܐ ܕܝܗܝ. ܡܚܙܘܝܐ ܠܢ، ܘܐܢܫ̈ܐ ܛܦܝܐ ܒܐܗܐ ܡܪܥܐ ܡܘܕܝ ܫܩܠܝ؟ ܬܪܝ ܢܚܘܠܐ ܙܘܝܐ. ܚܙܝܐ ܠܗ ܠܐܟܐ، ܐܢܐ ܐܢܫ̈ܐ ܕܝܠܗ ܛܦܝܐ ܒܐܗܐ ܡܪܥܐ، ܡܘܕܝ ܝܪܬ ܠܗܝ؟ ܬܪܝ ܢܚܘܠܐ ܙܘܝܐ. ܐܢܐ ܐܢܫ̈ܐ ܕܚܙܝܐ ܠܗܝ، ܝܗܘܐ ܫܩܝܠܐ ܬܪܝ ܢܚܘܠܐ ܙܘܝܐ، ܠܐ ܡܒܝܢܝ ܗܘܐ ܠܗ، بعدين ܓܘ ܕܪܐ ܕܒܬܪܗ، ܓܘ ܝܘܒܠܐ ܕܒܬܪܗ، ܒܘܫ ܡܘܒܝܢܐ ܡܪܥܐ. ܩܐ ܡܘܕܝ ܦܝܫܐ ܡܘܦܠܚܐ ܐܡܪܢ ܣܓܠܐ ܕܒܝܬܘܬܐ؟ ܠܥܩܒܬܐ ܕܪܡܙܐ ܕܟܠ ܫܘܡܗܐ. ܡܨܚ ܐܘܐ ܣܓܠܐ ܕܒܝܬܘܬܐ ܡܦܠܚܚ ܠܗ ܠܐ ܒܣ ܕܝܕܥܚ ܢܝ ܡܪܥܐ، ܚܙܚ ܒܢܘܢ̈ܐ ܝܠܗ ܛܦܝܐ ܡܪܥܐ ܠܘ ܠܐ. مثلا ܐܢ ܒܥܝܚ ܝܕܥܚ ܠܘܢܐ ܕܥܝܢ̈ܐ، ܝܢ ܠܘܢܐ ܕܟܘܣܐ، ܠܘ نوعية ܕܟܘܣܐ ܕܒܪܢܫܐ، ܐܬ ܪܣܡܝ ܠܗ ܐܘܐ ܣܓܠܐ ܕܒܝܬܘܬܐ، ܒܝܕܥܝ ܚܙܚ ܢܝ ܝܠܗ ܛܥܝܢܐ ܡܪܥܐ ܝܢ ܠܐ. ܐܬܚ ܠܐܟܐ ܓܘܒܝ̈ܐ ܨܢܘܥܬܢܝ̈ܐ. طبعا ܐܚܢܝ ܕܝܐ ܪܒܐ ܓܗ̈ܐ ܫܡܥܚ ܢܝ إنه تلقيح اصطناعي. ܐܘܐ ܡܢܕܝ ܒܪܐ ܠܐ ܒܣ ܓܘ ܝܥܝܬܐ، ܓܘ ܒܪܢܫܐ، ܓܘ ܚܝܘܬܐ. مثلا ܪܒܐ ܐܢܫ̈ܐ ܝܥܒܕܝ تلقيح، إنه مثلا ܕܡܚܕܕܝ جنس الطفل، ܐܬ ܕܟܪܐ ܠܘ ܢܩܒܐ، ܝܢ ܐܝ ܫܘܡܗܐ ܐܚܪܢܐ. فܩܡ ܐܠܦ̈ܐ ܕܫܢ̈ܐ ܪܒܐ ܐܢܫ̈ܐ ܥܒܕ ܠܗܝ ܓܘܒܝ̈ܐ ܨܢܘܥܬܢܝ̈ܐ ܠܝܥܝܬܐ ܘܚܝܘܬܐ. ܝܥܢܝ ܡܘܕܝ ܓܘܒܝ̈ܐ ܨܢܘܥܬܢܝ̈ܐ؟ ܝܥܢܝ ܥܒܕܝ ܙܘܘܚܐ ܒܝܢ ܬܪܝ ܒܪ̈ܝܟܐ ܚܝ̈ܐ، ܕܗܘܐ ܠܗ ܫܘܡܗܐ ܕܒܥܝ ܦܠܛܝ، مثلا ܫܘܡܗܐ ܒܥܝ، مثلا ܝܕܥܝ، ܘܠܐ ܐܝܡܢ ܕܝܠܗ ܥܒܕܐ ܙܘܘܚܐ ܒܝܢ ܕܐܢܝ ܬܪܝ ܒܪ̈ܝܟܐ ܚܝ̈ܐ، ܐܝܬ ܚܕܟܡܐ صفات، ܐܝܬ ܚܕܟܡܐ ܫܘܡܗܐ ܒܐܢܝ ܬܪܝ ܒܪ̈ܝܟܐ ܚܝ̈ܐ، ܐܝܡܢ ܕܥܒܕܝ ܙܘܘܚܐ ܒܝܢܬܝܗܝ ܦܠܛ ܗܘ ܫܘܡܗܐ ܕܒܥܝ ܗܘܐ ܦܠܛ. مثلا ܐܝܬܠܢ ܐܚܢܝ ܒܪܢܫܐ احتمال ܗܘ ܫܩܝܠܐ ܝܘܬܪܢܐ ܡܢ ܓܘܒܝ̈ܐ ܨܢܘܥܬܢܝ̈ܐ. مثلا ܐܝܬܠܢ ܒܥܬܐ ܕܟܬܝܬܐ ܕܐܟܠܚ ܠܗ. ܚܙܝܬܘܢ ܪܒܐ ܓܗ̈ܐ مثلا ܐܢܐ ܒܥ̈ܐ ܕمعمل ܗܘܝ ܒܘܫ ܓܘܪ̈ܐ ܡܢ ܕܐܢܐ ܒܥ̈ܐ ܕܟܬܝܐ ܕܡܬܘ̈ܬܐ. ܐܢܐ ܒܥ̈ܐ ܕܟܬܝܐ ܕܡܬܘ̈ܬܐ ܒܚܙܝܬܘܢ الحجم ܕܝܗܝ ܙܥܘܪܐ، ܒܣ ܐܢܐ ܒܥ̈ܐ ܕܐܟܠܚ ܠܗ ܕܗܘܝ معمل ܗܘܝ ܓܘܪ̈ܐ. ܩܡܘܕܝ؟ لأن ܐܢܐ ܟܬܝܐ ܝܠܗ ܥܒܝܕܐ، ܐܢܐ ܒܥ̈ܐ ܝܠܗ ܡܓܘܒܝ ܓܘܒܝ̈ܐ ܨܢܘܥܬܢܝ̈ܐ، ܝܠܗ ܡܠܘܩܚ ܠܗ ܐܢܐ ܟܬܝܐ ܒܬ ܡܦܠܛܝ ܒܥ̈ܐ ܓܘܪ̈ܐ. ܕܠܐ ܝܢܝ ܡܚܙܘܝܐ ܠܐ ܝܢܝ ܐܦ ܐܘܐ ܐܣܟܝܡܐ ܕܐܘܐ ܘܪܕܐ ܐܬܝܠܗ ܠܐܟܐ، ܐܘ ܝܠܗ ܥܒܝܕܐ ܓܘܒܝܐ ܨܢܘܥܬܢܝܐ. ܩܐ ܡܘܕܝ؟ ܐܝܡܢ ܕܐܙܠܬ ܚܙܬ ܘܪܕܐ ܕحديقة ܕܝܗ، ܝܥܢܝ ܚܙܬ ܚܕ ܘܪܕܐ ܫܩܠܬ ܠܗ ܡܢ ܚܕ مشتل ܐܝܡܢ ܕܙܒܢܬ ܠܗ، ܚܙܬ ܐܘ ܘܪܕܐ ܫܩܠܬ ܠܗ ܡܢ مشتل، ܒܘܫ ܐܝܬ ܓܘܗ ܦܬܠܝ̈ܬܐ، ܒܘܫ ܓܘܪܐ ܝܠܗ، ܐܝܢܐ ܕܒܝܬܐ ܠܐ، ܚܙܬ ܒܘܫ ܙܥܘܪܐ ܘܦܬܠܝ̈ܬܐ، ܐܢܐ ܦܬܠܝ̈ܬܐ ܕܝܗ ܗܘܝ ܒܘܫ ܙܥܘܪ̈ܐ. ܡܘܕܝ ܣܒܒ؟ لأن ܐܘ ܕܙܒܢܬ ܠܗ ܡܢ ܚܕ مشتل ܝܠܗ ܥܒܝܕܐ ܓܘܒܝܐ ܨܢܘܥܬܢܝܐ. ܐܢܝ ܝܠܗ ܥܒܝܕܐ ܙܘܘܓܐ ܒܝܢ ܬܪܝ ܒܪ̈ܝܟܐ، ܕܫܒܩܝ ܕܦܠܛ ܗܕܟܐ، ܝܥܢܝ ܕܗܘܐ ܗܕܟܐ ܦܠܛܐ ܕܐܘܐ ܙܘܘܓܐ. ܦܐ ܐܝ ܝܠܗ ܓܘܒܝܐ ܨܢܘܥܬܢܝܐ، ܕܗܘܐ ܒܪܝܐ ܙܘܘܓܐ ܒܝܢ ܬܪܝ ܒܪ̈ܝܟܐ ܨܢܘܥܬܢܐܝܬ، ܡܓܘܒܝܐ ܫܘܡܗ̈ܐ، ܫܘܡܗ̈ܐ ܒܥܝܐ ܒܝܢ ܕܐܢܐ ܬܪܝ ܐܒܗ̈ܐ. ܐܬܚ ܠܐܟܐ ܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܡܦܠܚ ܬܪܝ ܡܢ ܡܣܬܟܠܢ̈ܐ ܕܐܬܝ ܓܘ ܚܕ ܦܬܓܡ، ܐܝܬܠܢ ܫܛܪܐ ܩܕܡܝܐ ܘܟܪܘܡܘܣܘܡܐ ܓܢܣܝܐ. ܟܬܒܬܘܢ ܦܘܢܝܐ: ܓܘ ܚܘܬܡܐ ܕܫܛܪܐ ܩܕܡܝܐ ܚܒܫܐ ܟܠ ܟܘܪܬܐ ܓܢܣܝܬܐ ܥܠ ܚܕ ܟܪܘܡܘܣܘܡ ܓܢܣܝܐ، X ܐܘ Y. سؤال ܕܒܬܪ، ܓܒܝ ܡܢ ܚܫܚܬܐ ܡܣܬܟܠܢܘܬܐ ܐܬܝ ܠܬܪܨܐ ܕܡܬܚܘܬܐ ܚܛܐ. ܐܝܬܠܢ ܠܐܟܐ ܐܢܐ ܣܓܠܐ ܕܒܝܬܘܬܐ، ܫܛܪܐ ܩܕܡܝܐ، ܟܪܘܡܘܣܘܡܬ ܕܡܝܢ̈ܐ، ܦܘܠܓܐ ܓܕܝܐ. ܐܝܬܠܢ ܐܢܐ ܦܬܓܡܐ، ܐܟܐ ܐܝܬܠܢ ܐܢܐ ܚܛ ܚܘܬܝܗܝ، ܐܢܐ ܝܠܗ ܓܠܛܐ ܡܓܒܚ ܢܝ، ܚܨ ܐܝܢܝ ܡܢ ܕܐܢܐ ܝܠܗ ܕܪܣܬ ܠܕܐܢܐ ܦܬܓܡܐ. ܐܬܪܐ، ܓܘ ܥܕܢܐ ܕܒܘܥܠܐ ܡܕܥܪܝ ܟܪܘܡܘܣܘܡܐ ܐܝܟܢܝܘܬܐ ܙܘܘܓܝܬܐ، ܟܢ ܦܠܓ ܓܪܘܡܐ ܠܬܪܝ ܓܗ̈ܐ. ܦܘܢܝܐ ܫܘܦ ܕܐܝܐ ܒܘܥܠܐ ܒܟܬܒܝܬܘܢ ܫܛܪܐ ܩܕܡܝܐ. ܬܠܬܐ، ܡܦܠܚ ܡܪܒܥܐ ܕܒܢܝܬ ܩܕ ܡܒܝܢ ܕܐܟܝ ܡܫܢܝ ܫܘܡܗ̈ܐ ܝܪܬܘܬܢܝ̈ܐ ܓܘ ܦܪܕܐ ܕܒܝܬܘܬܐ. ܦܘܢܝܐ ܒܗܘܐ ܡܦܠܚ ܣܓܠܐ ܕܒܝܬܘܬܐ. ܫܘܦ ܡܪܒܥܐ ܕܒܢܝܬ ܟܬܒܝܬܘܢ ܣܓܠܐ ܕܒܝܬܘܬܐ. ܫܘܐܠ ܕܐܪܒܥܐ، ܓܘ ܥܕܢܐ ܕܫܛܪܐ ܩܕܡܝܐ ܣܕܪܢܝ ܟܘܪܬܐ ܓܢܣܝܐ ܓܘ ܦܠܓܘ ܕܟܘܪܬܐ. ܟܬܒܝܬܘܢ ܥܕܢܐ ܕܫܛܪܐ ܩܕܡܝܐ ܣܕܪܢܝ ܟܪܘܡܘܣܘܡܐ ܕܡܝܝܐ، ܦܘܢܝܐ ܒܗܘܐ ܟܪܘܡܘܣܘܡܐ ܕܡܝܝܐ. ܕܐܙܚ ܦܪܡܝܬܐ ܬܪܢܝܐ ܪܫܝܐ. ܐܝܬ ܓܝܢܐ ܥܠ، ܐܚܢܝ ܐܡܪܢ ܓܝܢܐ ܐܝܟܐ ܝܠܗ ܫܘܦܝܢ، ܦܘܢܝܐ ܒܗܘܐ ܐܠܦ. ܐܝܬ ܓܝܢܐ ܥܠ ܟܪܘܡܘܣܘܡܐ. ܘܐܙܚ ܠܕܐܘܐ ܫܘܐܠ ܬܡܢܝܐ. ܐܝܬܠܢ ܐܪܐ، ܐܗܐ ܫܓܘܫܝܐ ܐܣܝܪܐ ܒܓܢܣܐ ܐܢ ܠܐ ܡܢܗܪ ܦܘܢܝܐ. ܕܚܙܝܐ ܝܠܗ ܐܘܐ ܣܓܠܐ. ܘܠܡܪܐ ܐܝܬܠܢ ܐܢܐ ܦܪܕܐ ܕܝܠܗ ܦܠܝܛܐ ܠܐܟܐ ܘܐܦܢ ܕܝܠܗ ܦܠܝܛܐ ܠܐܟܐ ܝܠܗ ܛܥܝܢܐ ܡܢ ܐܒܐ ܘܡܢ ܝܡܐ. ܗܠ ܐܗܐ ܫܓܘܫܝܐ ܝܠܗ ܐܣܝܪܐ ܒܓܢܣܐ؟ ܟܬܒܝܬܘܢ ܦܘܢܝܐ ܐܝܢ. ܫܓܘܫܝܐ ܝܠܗ ܐܣܝܪܐ ܒܓܢܣܐ، ܒܗܝ ܕܢܩܒܐ ܝܠܗ ܛܥܝܢܐ ܠܡܪܥܐ، ܐܠܐ ܕܟܪܐ ܒܠܚܘܕ ܡܒܝܢܐ ܠܡܪܥܝܬܐ. ܐܙܚ ܠܐܟܐ ܠܬܢܝܬܐ ܦܣܘܩܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ، ܐܢܐ ܟܬܒܝܬܘܢ ܣܘܟܠܐ ܕܝܗܝ. ܐܙܚ ܠܫܘܐܠ ܕܫܒܥܐ. ܓܘܒܝܐ ܡܢ ܣܓܝܐܐ. ܛܥܢܝ ܓܝܢ̈ܐ ܝܕܥܬܐ ܕܬܚܒܝ، ܦܘܢܝܐ ܒܗܘܐ ܕܠܬ. ܫܘܡܗܐ. ܫܘܐܠ ܕܬܡܢܝܐ. ܥܡܠܝܬܐ ܕܡܦܪܝܬܐ ܕܟܘܪܬܐ ܓܢܣܝܐ ܝܠܗ ܫܛܪܐ ܩܕܡܝܐ، ܝܥܢܝ ܓܡܠ. ܐܘܐ ܕܠܬ، ܐܘܐ ܓܡܠ. ܫܘܐܠ ܕܬܫܥܐ. ܫܘܢܝܐ ܕܫܘܡܗ̈ܐ ܝܪܬܘܬܢܝ̈ܐ، ܫܘܢܝܐ ܕܫܘܡܗ̈ܐ ܡܢ ܐܒܗ̈ܐ ܠܒܢܘܢ̈ܐ ܦܝܫܝ ܡܫܘܡܗ̈ܐ، ܦܘܢܝܐ ܝܠܗ ܒܝܬ، ܝܪܬܘܬܐ. ܕܐܙܚ ܠܫܘܐܠ ܕ10. طبعا ܐܟܐ ܐܝܬܠܢ ܓܠܛܐ ܓܘ ܕܐܘܐ ܫܘܐܠܐ ܘܐܦ ܓܘ ܓܘܒܝܐ. ܐܢ ܙܘܓ ܠܗ ܗܒܐ ܘܚܘܪܐ ܡܪܐ ܙܢܐ ܓܝܢܝܐ، ܐܝ ܥܒܕܘ ܠܗ P small P small. ܥܡ ܗܒܐ ܘܒܢܘܫܐ ܡܪܐ ܙܢܐ ܓܝܢܝܐ P capital P capital. ܓܘܒܝܐ ܩܕܡܝܐ ܒܗܘܐ P capital P capital P small P small. ܕܒܝܬ ܟܬܒܝܬܘܢ ܟܠܝܗܝ P capital P small. ܕܓܡܠ ܬܪܘܝܗܝ ܒܗܘܝ P capital P capital. ܕܕܠܬ ܟܠܝܗܝ ܒܗܘܝ P small P small. ܘܦܘܢܝܐ ܕܫܘܐܠ ܕ10 ܒܗܘܐ ܒܝܬ، ܝܥܢܝ ܟܠܝܗܝ ܦܠܛܝ P capital P small. ܐܙܚ ܠܫܘܐܠ ܕ11. ܐܦ ܫܘܐܠ ܕ11 ܐܝܬܠܢ ܓܠܛܐ ܓܘܗ. ܐܟܐ ܒܟܬܒܝܬܘܢ ܬܠܬܐ ܒܢܘܫܝ̈ܐ، ܐܝܐ ܠܐ ܝܠܗ ܗܘ ܚܕ ܚܘܪܐ. ܐܟܐ ܦܝܫܐ ܬܠܬܐ ܒܢܘܫܝ̈ܐ ܘܚܕ ܚܘܪܐ. ܬܠܬܐ ܒܢܘܫܝ̈ܐ ܘܚܕ ܚܘܪܐ. ܕܐܟܝ ܗܘܝ ܙܢܐ ܚܙܘܝܐ ܓܘ ܙܘܘܓܐ ܡܘܕܥܪܐ ܓܘ ܫܘܐܠܐ ܕ10؟ ܡܘܕܝ ܒܗܘܝ ܙܢܐ ܚܙܘܝܐ؟ ܐܢ ܐܬܚܢ ܫܘܐܠܐ ܕ10، ܐܢ ܥܒܕ ܠܢ ܙܢܐ ܚܙܘܝܐ ܕܝܗܝ، ܡܘܕܝ ܒܗܘܐ ܙܢܐ ܚܙܘܝܐ ܕܝܗܝ؟ ܒܗܘܝ ܬܠܬܐ ܒܢܘܫܝ̈ܐ ܘܚܕ ܚܘܪܐ. ܫܘܐܠܐ ܕ11 ܦܚܠܬܐ، ܦܘܢܝܐ ܒܗܘܝ ܟܠܗ ܦܠܛܝ ܒܢܘܫܝ̈ܐ. ܛܡܘܕܝ؟ لأن ܐܟܐ ܐܡܪܢ ܦܠܛܝ P capital P small، P capital ܝܠܗ ܦܪܝܣܐ، ܡܗܕܟ ܦܘܢܝܐ ܒܗܘܝ ܟܠܗ ܦܠܛܝ، ܦܘܢܝܐ ܒܗܘܝ ܟܠܝܗܝ ܒܢܘܫܝ̈ܐ، ܝܥܢܝ ܦܘܢܝܐ ܝܠܗ ܓܡܠ. ܐܬܚܢ ܫܘܐܠܐ ܕ12، ܓܘ ܦܘܠܓܐ ܦܠܓܝܐ، ܦܘܢܝܐ ܕܝܗ ܝܠܗ ܓܡܠ، ܡܦܪܝ ܐܪܒܥܐ ܟܘܪ̈ܬܐ ܡܢ ܚܕܐ ܟܘܪܬܐ. ܫܘܐܠܐ ܕ13، ܫܡܗ ܐܝܟܢܝܘܬܐ ܕܠܐ ܗܘܐ ܓܘܗ ܚܕܐ ܫܘܡܗܐ ܫܠܝܛܐ ܓܡܝܪܐ ܥܠ ܐܚܪܢܐ. ܓܘ ܕܐܝܢܝ ܐܝܟܢܝܘܬܐ ܠܐ ܗܘܐ ܚܕ ܫܘܡܗܐ ܦܪܝܣܐ ܠܐܚܪܢܐ؟ ܡܪܘܬܐ ܠܐ ܓܡܝܪܬܐ. ܐܙܚ ܫܘܐܠܐ ܕ14، ܡܐ ܝܠܗ ܟܪܘܡܘܣܘܡ ܓܢܣܝܐ ܓܘ ܢܩܒܐ ܘܡܐ ܝܠܗ ܟܪܘܡܘܣܘܡ ܓܢܣܝܐ ܓܘ ܕܟܪܐ؟ ܐܡܪܢ ܐܝܢܝ ܝܠܗ ܟܪܘܡܘܣܘܡ ܓܢܣܝܐ ܓܘ ܢܩܒܐ؟ XX. ܘܟܪܘܡܘܣܘܡ ܓܢܣܝܐ ܓܘ ܕܟܪܐ ܝܠܗ XY. ܐܝܬܠܢ ܠܐܟܐ ܫܘܐܠܐ ܕ16، ܡܐ ܫܚܠܦ ܟܘܪ̈ܬܐ ܓܢܣܝ̈ܐ ܡܢ ܟܘܪ̈ܬܐ ܕܘܫܡܐ ܐܚܪܢܐ؟ ܟܬܒܝܬܘܢ، ܟܘܪ̈ܬܐ ܓܢܣܝ̈ܐ ܚܒܫܝ ܥܠ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ، ܚܒܫܝ ܥܠ ܟܘܪ̈ܬܐ ܕܘܫܡܐ ܐܚܪܢܐ. ܟܘܪ̈ܬܐ ܓܢܣܝ̈ܐ ܚܒܫܝ ܥܠ 23 ܟܪܘܡܘܣܘܡܐ، ܘܟܘܪ̈ܬܐ ܕܘܫܡܐ ܐܚܪܢܐ ܚܒܫܝ ܥܠ 46 ܟܪܘܡܘܣܘܡܐ.